གདུང་ཕྱག་བརྒྱད་མཛད་ལ་ཕྱག་འཚལ་ལོ་ཟེར་དོ། ཕྱག་བརྒྱད་མཛདཔ་ད་ལུ་ལི་ཙྪ་བི་དྲི་མ་མེད་པར་གྲགས་པ་ཟེར་ལི་ཙྪ་བི་ཟེར་མི་འདི་ཚུ་གི་རིགས་ཅིག་འདུག་པ། ལི་ཙྪ་བི་གི་རིགས་འདི་ཚུ་ནཱ་ཨིན། སྐུ་དངོས་སུ་བྱོན་བྱོནམ་གི་ས་གོ་འདི་ནང་ལུ་སངས་རྒྱས་སྐུ་དངོས་སུ་བྱོན་བྱོནམ་ཨིན་ཟེར་མི་རྟགས་མཚན་བཟུམ་ཅིག་སྦེ་ཨ་ནི་རྡོ་རིང་འདི་ཚུ་བཙུགས་ཅི་ཟེར་མས་ཨ་ནཱ། རྡོ་འདི་ཚུ། བདག་ཅག་གི་སྟོན་པ་ནཱ་བྱོནམ་ད་ལུ་བཞུགས་ས་གི་གཟིམ་ཅུང་ཨིན་ཟེར་མས་ལགས། གཟིམ་ཅུང་། ད་མ་བཅའ་མི་དེ་ར་ནཱ་ཨིན་པས། ལོ་རེ་ནང་ད་ཡོད་ཨིན་ཟེར་ན། རིང་ཤོས་དེ། ད་མཆོད་རྟེན་རྣམ་དག་འགྲོ། ཁ་ལ་ནང་ཀ་ཨོ་འདི་ལས་ལམ་ག་ཤོ། འོ་ད་འོ་ད་ག་མཐོང་སྣང་གི་ནི་ལ་འོ་ཐེན་ཆེ་ལ་ལ། ཨ་ནི་ཡངས་པ་ཅན་ན་ནི། འོ་ཐེན་ན་ནི་མཇལ་ལ་ལ། སྐུ་གདུང་འདི་ད་ག་ཅི་ལོ་རྒྱལཔོ་འདི་ཚུ་གིས་བགོ་བཤའ་རྐྱབ་ནུག་པ་སྨོ། སྐུ་གདུང་ཕྱག་བརྒྱད་མཛད་ལ་ཕྱག་འཚལ་ལོ་ཟེར་དོ། ཕྱག་བརྒྱད་མཛདཔ་ད་ལུ་ལི་ཙྪ་བི་དྲི་མ་མེད་པར་གྲགས་པ་ཟེར་ལི་ཙྪ་བི་ཟེར་མི་འདི་ཚུ་གི་རིགས་ཅིག་འདུག་པ། ལི་ཙྪ་བི་གི་རིགས་འདི་ཚུ་ནཱ་ཨིན་མས། ནཱ་གི་སྐུ་སྲིང་གི་ད་སངས་རྒྱས་ཀྱི་སྦྱིན་བདག་དང་སློབ་མ་ཁོང་འདི་ཚུ། ཨ་ནི་ཁོང་འདི་ཚུ་གི་ཁོང་འདི་ཚུ་ལུ་ད་སངས་རྒྱས་ཀྱི་རིང་ག་ཅི་ལོ་ད་སྐུ་གདུང་འདི་ཆ་གཅིག་ཐོབ་འདུག་མས། ཨ་ནི་འདི་ཨ་ནཱ་བཙུགས་ཏེ་གི་སྦེ་བཞེངས་བཞེངསམ་མཆོད་རྟེན་ཨིན་པས། མཆོད་རྟེན། ཧེ་མ་མཆོད་རྟེན་ནང་བཞེངས་བཞེངསམ་ཨིན་པས། ཏེ་ཤུལ་མ་རྒྱལ་པོ་མྱ་ངན་མེད་ཀྱིས་ད་ཨ་ནི་གི་ནང་ན་ལས་ཚུར་གདན་འདྲེན་ཞུ་སྟེ་གི་སྦེ་ཞིནམ་ལས་རིང་བསྲེལ་ཚུ་གདན་འདྲེན་ཞུ་སྟེ་གི་སྦེ་དེ་ལས་མཆོད་རྟེན་ལེ་ཤ་བཞེངས་བཞེངསམ་གི་ལོ་རྒྱུས་ཨིན། ད་རུང་ནང་བཞིན་འབདཝ་ད་ལུ་ཨ་ནི་ང་བཅས་ར་ཨར་ཀི་ཡོ་ལོ་ཇི་ཀལ་ཟེར་ཏེ་གི་སྦེ་ཞིནམ་ལས་ཨ་ནི་འདུག་མེན་ན་སྨོ། ཨ་ནི་ཚུ་གིས་འབད་ཞིནམ་ལས་ཨ་ནཱ་སློངམ་ད་ལུ་ད་སངས་རྒྱས་ཀྱི་རིང་བསྲེལ་ཐོབ་ཐོབ་སྐུ་རིང་ཐོབ་ཐོབ་ཨིན། ད་ཨ་ནི་འདི་པཊ་ན་གི་མིའུ་ཟི་ཡམ་ལུ་གཞན་ད་ཅི་ང་བཅས་མཇལ་ནི་ཟེར་མི་ད་ཨ་ནི། ད་ང་བཅས་ད་མཇལ་མ་ཚུགས་པར་འདུག་མས། ད་ཨ་ནི་རིང་བསྲེལ་འདི་ནཱ་ལས་གདན་འདྲེན་ཞུ་ཞིནམ་ལས་སྦེ་ད་པཊ་ན་གི་མིའུ་ཟི་ཡམ་ནང་ཡོདཔ་མས། ད་རུང་ནཱ་གི་མི་འདི་ཚུ་གིས་ད་ཁོང་གི་ཅ་ལ་ཨིན་ཁོང་ལུ་དགོ་ཟེར་སླབ་སྟེ་གི་སྦེ། ད་དུས་ཅི་གི་2025གི་ལོ་མཇུག་ལུ་ནཱ་གདན་འདྲེན་ཞུ་ནི་ལོ། ཨ་པ་ཕི་ནཱ་ཞུ་ནི་ཨིན་མས་ལོ། མཆོད་རྟེན་གསརཔ་རྐྱབ་སྟེ་བཞག་པ་ལོ། ཀོ་རོར་600གི་ཨ་ནི་ཨིན་མས་ལོ། ཨ་ཕི་ནཱ་ལུ་ད་གདན་འདྲེན་ཨ་ཕི་ནཱ་ཞུ་སྦེ་སྦེ་དེ་ལས་ཤུལ་མ་ཨ་ཕི་ནཱ་མཇལ་ནི་ཨིན་མས་རིང་བསྲེལ། ཨ་ནི་ད་ལྟོ་ད་མཆོད་རྟེན་གྱི་ཤུལ་ཨིན་མཆོད་རྟེན་གྱི་ཤུལ། ད་ཡངས་པ་ཅན་ཟེར། ཡང་ཅིན་ཁྱོད་ཨ་ནཱ་ཁ་འོང་ནི་མས། ཡངས་པ་ཅན་ཟེར་འདི་གིས་སྦེ་ད་སངས་རྒྱས་བཅོམ་ལྡན་འདས་ཀྱི་ཞབས་ངོ་མ་བཅག་ས་གི་གནས་འདི་ཨ་ནཱ་ཨིན། ཡངས་པ་ཅན་འདི། ཏེ་ད་ཁོ་ར་ཞལ་བཞུགསཔ་ད་ལུ་ད་ཅི་ང་བཅས་མཆོད་རྟེན་མཇལ་མི་འདི་ཁོ་གི་སྦྱིན་བདག་དང་སློབ་མ་འདི་ཚུ་གིས་ཤུལ་མ་སྦེ་བཞེངས་བཞེངསཔ་ཨ་ནི་སྦེ་མཆོད་རྟེན། ཏེ་ཨ་ནི་ཚུ་འདི་ད་ག་ཅི་ལོ་ས་ཆ་བཟུམ་ཅིག་འབད་བ་ཅིན་སངས་རྒྱས་ཁོ་ར་ཞལ་བཞུགསཔ་ད་ར་ཞབས་ཀྱིས་བཅགས། དེ་ལས་ང་བཅས་སྟོན་པ་གི་ད་ཐུབ་པའི་གི་བསྟོད་པ་ཟེར་ཨ་ནཱ་ལུ་ཡངས་པ་ཅན་དུ་བཀྲི་བའི་སྦྲང་རྩི་ཕུལ་ཟེར། སྦྲང་རྩི་ཕུལ་ས་འདི་རྫིང་བུ་འདི་ཨ་ནཱ་ལས་ཕར་ཅིག་ཨིན་པའི་ལོ་རྒྱུས་ཨིན། ཨ་ནི་རྫིང་འདི་ནཱ་ཅིག་སླབ་མས། རྫིང་འདི། ད་སྤྱ་འདི་ཚུ་གིས་སངས་རྒྱས་བཅོམ་ལྡན་འདས་ལུ་སྦྲང་རྩི་ཕུལ་ཏེ་གི་སྦེ། སིབ་སྦྲང་ཟེར་ཨིན་མས་ང་བཅས་སྨོ། ཕུལ། ཏེ་ཁོང་ར་སངས་རྒྱས་ལུ་དད་པ་སྐྱེས་གནམ་མེད་ས་མེད་ད་སེམས་ལུ་དགའ་བ་སྐྱེས་ཏེ་གི་སྦེ་ཞིནམ་ལས་རྒྱབ་བཤུད་རྐྱབ་སྟེ་གི་ཨ་ནི་སྦེ་འགྱོ་ཡི་ཟེར། ཨ་ནི་རྫིང་བུ་ནང་བུད་དེ་གི་སྦེ་སྤྱ་འདི་ཤི་སོང་བའི་གི་ལོ་རྒྱུས་ཨིན། ཤིཝ་ཅིག་དེ་ཡང་སུམ་ཅུ་རྩ་གསུམ་ལུ་སྐྱེས་སྐྱེས་པའི་གི་ལོ་རྒྱུས། ད་ཨ་ནི་གི་ས་གོ་འདི་ནཱ་ཨིན། ད་ཨ་ནི་མཆོད་རྟེན་འདི་ཀུན་དགའ་བོ་གི་ད་སྐུ་གདུང་མཆོད་རྟེན་ཟེར་བཙུགས་མས། ཀུན་དགའ་བོ་གི་སྐུ་གདུང་མཆོད་རྟེན་ཨིན་ཟེར་ཨ་ནཱ་ཨ་ནི་འདི། ད་ཨ་ཕི་འདི་ཨ་ཤོ་ཀ་གི་པི་ལར་ཟེར་ཏེ་གི་ཨ་ཤོ་ཀ་གི་རྡོ་རིང་ཟེར་སླབ་འོང་། ཨ་ཤོ་ཀ་ཟེར་བའི་ཆོས་རྒྱལ་མྱ་ངན་མེད་ད་ཅི་ང་བཅས་ཕར་པཊ་ན་ལུ་ཝའི་རོ་རྒྱ་གར་སོང་སྟེ་ང་བཅས་ལམ་ཁ་ལུ་ཁོང་རོགས་ཕར་འགྱོ་ནི་མེད་པ། ཆོས་རྒྱལ་མྱ་ངན་མེད་ཟེར་མི་འདི་ང་བཅས་ནང་པ་གི་བསྟན་པ་ལུ་གནམ་མེད་ས་མེད་བཀའ་དྲིན་ཆེ་དྲགས་ཅིག། ད་རེས་ནངས་པ་གནས་འདི་ཚུ་ངོས་འཛིན་འབད་ཚུགས་མི་འདི་ཡང་ཁོ་གི་བཀའ་དྲིན་ཨིན། ཁོ་ར་འཁྲུངས་ས་འདི་ཕར་པཊ་ན་ལུ་ཨིན་པས། པཊ་ན་ལུ། གཞན་ང་བཅས་ཨ་ཕི་ནང་ལུ་ཁོ་གི་ཕོ་བྲང་གི་ཤུལ་དེ་ལས་ཨ་ནཱ་ལས་ཐོན་ཐོན་པའི་གི་རིང་བསྲེལ་གྱི་ཨ་ནི་ཚུ་མཇལ་ནི་གི་འཆར་གཞི་ད་འགྱོ་མ་བཏུབ་ཨ་ཕི་ནང་ལུ་སྨོ། ཨ་ནི་ཆོས་རྒྱལ་མྱང་ང་བཅས་ར་ནང་ན་ལས་འབད་བ་ཅིན་སྐྱ་ནར་བུ་ཡི་གྲོང་ཟེར་སླབ་མས། སྐྱ་ནར་བུ་ཡི་གྲོང་། བོད་སྐད་ཀྱི་ནང་ན་ལས་སྐྱ་ནར་བུ་ཡི་གྲོང་། ཆོས་རྒྱལ་མྱང་ཕར་པཊ་ན་ལུ། ཏེ་ཆོས་རྒྱལ་མྱ་ངན་མེད་འདི་སངས་རྒྱས་ཞིང་ཕེབས་ཞིནམ་ལས་ད་ཧ་ལམ་ལོ་100 དང་200 ཨ་ནེམ་ཅིག་བར་ན་བྱོན་ནུག་པ། བྱོན་ཏེ་ཧེ་མ་ཁོ་ར་འདི་གནམ་མེད་ས་མེད་རྒྱལ་པོ་གནམ་མེད་ས་མེད་སྟོབས་ཅན་ཨིན་པས། དམག་རྐྱབ་མི་བསད། ཏེ་ག་ཏེ་གུ་ཏེ་མེད་པར་རྒྱ་གར་ཡར་བྱང་ཕྱོགས་ལས་ཡར་ག་ཏེ་གུ་ཏེ་མེད་པར་དབང་ནུག། ཏེ་ཁོ་གིས་རེབ་ཅིག་ཁ་ལས་ད་སངས་རྒྱས་ལུ་དད་པ་སྐྱེས་འབད་ཞིནམ་ལས་ཁོ་གིས་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོསཔ་འབད་དེ་གིས་སྦེ། ཏེ་སྦྱིན་པ་བཏང་ནི་ཆོས་ཀྱི་ཨ་ནི་བཟུམ་ཚུ་སྒྲུབ་ནི་འབདཝ་ད་ལུ་ད་ཁོ་གིས་སངས་རྒྱས་ཀྱི་ག་ཏེ་བྱོན་ས་ལུ་སངས་རྒྱས་ཁོ་ར་སྐུ་དངོས་སུ་བྱོན་བྱོན་པའི་གི་ས་གོ་འདི་ནང་ལུ་སངས་རྒྱས་སྐུ་དངོས་སུ་བྱོན་བྱོནམ་ཨིན་ཟེར་མི་རྟགས་མཚན་བཟུམ་ཅིག་སྦེ་ཨ་ནི་རྡོ་རིང་འདི་ཚུ་བཙུགས་ཅི་ཟེར་མས། ཨ་ནཱ་རྡོ་འདི་ཚུ་ཨ་ཤོ་ཀ་པི་ལར། ཏེ་ད་རེས་ནངས་པ་ག་ཅི་སྨོ། ཨ་ནི་ཁོ་གི་པི་ལར་འདི་ག་ཏེ་ཡོད་ས་འདི་ནང་ལུ་སངས་རྒྱས་དངོས་སུ་བྱོན་བྱོནམ་ཨིན་ཟེར་བའི་གི་རྟགས་མཚན་ཨ་ནི། ད་ང་བཅས་ཝཱ་ར་ཎ་སི་ལས་ཕར་སངས་རྒྱས་ག་ཏེ་དངོས་སུ་བྱོན་ས་ལུ་ག་ར་ཨ་ནི་འདི་ཡོད། དེ་ལས་ཁོ་གིས་ད་ཡི་གུ་དང་ཨ་ནི་བཟུམ་འདི་ཚུ་ལེ་ཤ་ཅིག་བྲིས་ཏེ་གིས་སྦེ་འདུག། དེ་ལས་ནི་ད་རིང་བསྲེལ་གྱི་འདི་ཚུ་སངས་རྒྱས་ཀྱི་རིང་བསྲེལ་འདི་ཚུ་ཧེ་མ་འབད་བ་ཅིན་གཅིག་ཁར་གཅིག་ཁར་སྦེ་འདུག་པ་སྨོ་ཤིག། ད་ཨ་ནི་ཚུ་ནཱ་གི་མཆོད་རྟེན་ནང་ལས་བཏོན། ཕར་རྡོ་རྗེ་གདན་གྱི་མཆོད་རྟེན་ནང་ལས་བཏོན། ཏེ་རིང་བསྲེལ་འདི་ཚུ་གིས་ད་རུང་ག་ཏེ་གུ་ཏེ་མེད་པར་ཁྱབ་སྦེ་སྦེ་མཆོད་རྟེན་ལེ་ཤ་བཞེངས་བཞེངསཔ་ཨིན། ཆོས་རྒྱལ་མྱ་ངན་མེད་ཟེར། ད་ཨ་ནི་ད་ནི་གི་ད་ང་བཅས་སངས་རྒྱས་དངོས་སུ་བྱོན་བྱོནམ་ཨིན་ཟེར་མི་རྟགས་མཚན་ཅིག་ཨ་ནི། ཏེ་སངས་རྒྱས་ཀྱིས་ད་ཨ་ནཱ་ལས་ཕར་ང་བཅས་ད་ཆོས་ཀྱི་འཁོར་ལོ་ཚར་གསུམ་བསྐོརཝ་ད་ལུ་ཆོས་ཀྱི་འཁོར་ལོ་མཐའ་མ་འདི་བསྐོར་ས་གི་ས་གོ་འདི་ཡང་ད་ཡངས་པ་ཅན་གྱི་ནགས་ནང་ལུ་ཨིན་པས། ཡངས་པ་ཅན་གྱི་ནགས་ནང་ལུ་ཨིན། ཏེ་འདི་གང་བཟུམ་ཅིག་འབད་བ་ཅིན་སངས་རྒྱས་ཞལ་བཞུགསཔ་ད་ལུ་དགེ་སློང་སྟོང་ཕྲག་སྦེ་ཡོད་པའི་གི་ལོ་རྒྱུས་ཨིན། ཏེ་འདི་ཚུ་ཨ་ནེམ་ཅིག་གུ་ད་ང་བཅས་ར་ནི་མནོ་བསམ་བཏང་བལྟ་བ་ཅིན་དགེ་སློང་འདི་ཚུ་ལྷུང་བཟེད་རེ་རེ་བསྣམས་སྦེ་ཨ་ནཱ་གཡུས་ཁ་ལས་ཕར་ད་ཨ་ནེ་སྦེ་བྱོན་བྱོན་པའི་གི་ད་ཨ་ནི་བཟུམ་ཅིག་ཙམ་ཅིག་ཨིན་པས། ཏེ་ཨ་ནི་མནོ་བསམ་ཅིག་བཏང་བལྟ་བ་ཅིན་སྨོ་ཤིག། ད་ཨ་ནེ་འབད་ཞིནམ་ལས་ད་སངས་རྒྱས་དངོས་སུ་ཞབས་ཀྱིས་བཅགས་བཅགསཔ་ཨིན། ད་ང་བཅས་ར་ས་གོ་ཨ་ཕ་ལས་ཕར་ཅིག་སྡོད་འབད་ཞིནམ་ལས་བཟང་སྤྱོད་སྨོན་ལམ་ཅིག་གཅིག་ཁར་སྦེ། ཨམ་ར་པཱལ་ཨམ་ར་ཅོང་མ་ཟེར་སླབ་འོང་པ། ཨ་ནི་འདི་ཡང་ས་གོ་འདི་ཨ་ནཱ་ལས་ཨིན་པས། ད་ཆེ་ཨིན་ད་འདི་ནི་མ། ཨོ་སོ་རི་སོ་རི། ང་བཅས་ལི་ཙི་བི་དྲི་མ་མེད་པར་གྲགས་པའི་མདོ་ཟེར་མི་ཅིག་ཡོད་སྨོ་ཤིག། ཨ་ནི་མདོ་འདི་གསུངས་ས་ཨ་ནཱ་ལས་ཕར་ཨིན་པའི་གི་ལོ་རྒྱུས་ཨིན། གང་ག་དེ་ནང་ལ་འདུག་ལགས། དེ་ནས་སྐུ་ཚེ་སྲིང་རྒྱུ་མཁྱེན་གྱི་རེད་པ་ལགས། རེད། ཁ་ཤས་ཀྱིས་ནཱ་ལེནྡྲ་ལ་བྲིས་བཞག་འདུག་ལགས། ཁ་ཤས་ནི་འདི་ཚོ། དེ་ནས་ང་ཚོ་དེ་ལ་བརྩི་དགོས་ཡ་དེ་ཀུན་མཁྱེན་འཇིགས་མེད་གླིང་པའི་གསུང་འབུམ་ནང་ལ་ཡིན་ན་སྐུ་ཚེ་བྱིན་གྱིས་བརླབས་པ་དེ་དེ་རེད་ཅེས་གསུངས་འདུག་ལགས། དགེ་བསྙེན་ཙུནྡ་གིས། ལགས། སངས་རྒྱས་ཞིང་ཕེབས་རནམ་ད་ལུ་ད་མ་པ་སངས་རྒྱས་ཀྱིས་ད་ཁོ་ཞིང་ཕེབས་ནི་ཨིན་ཟེར། ཨ་ནི་སྦེ་ཞིང་ཕེབས་དགོ་པས་ནི་བདུད་འདི་ཚུ་གིས་ཨ་ནི་སྦེ་འབད་ནུག་པ། བདུད་འདི་ཚུ་གིས་ཞུ་ནུག་པ་སངས་རྒྱས་ལུ། ཏེ་ཞུཝ་ད་ལུ་ཏེ་སངས་རྒྱས་ཀྱིས་ཚར་གསུམ་ཨིན་ན་ཅིག་གསུངས་གསུངསམ་ཨིན་ཟེར་མས། ད་ཁོང་ཞིང་ཕེབས་ནི་ཨིན་ཟེར། ད་ཨ་ནི་འབདཝ་ད་ལུ་ཀུན་དགའ་བོ་གིས་མ་གོ་ཡི་ཟེར་མས། ཀུན་དགའ་བོ་གིས་རྣམ་ཅོ་འདི་བདུད་ཀྱིས་བཀབ་བཞག་སྟེ་གི་སྦེ། ཏེ་སངས་རྒྱས་ད་ནཱ་ལས་ཕར་ག་ཅི་ལོ་རྩྭ་མཆོག་གྲོང་ལུ་བྱོན་ནི་གི་སྦེ་ད་ཞིང་ཕེབས་ནི་གི་སྦེ་འབདཝ་ད་ལུ་ད་དགེ་བསྙེན་ཙུནྡ་ཟེར་མི་ཅིག་ཡོད་པས། ཨ་ནི་གིས་ད་རུང་ར་སངས་རྒྱས་བཞུགས་དགོ་པས་གསོལཝ་བཏབ་ད་ལུ་སངས་རྒྱས་ཀྱིས་ཟླཝ་གསུམ་བཞུགས་ནི་ཨིན་ཟེར་མི་ཞལ་བཞེས་གནང་། སྐུ་ཚེ་བྱིན་གྱིས་བརླབས་ཟེར་སླབ། ཨ་ནི་གི་ས་ཆ་དེ་ནཱ་ཨིན་ཟེར་མས། ད་གང་ལྟར་ཀྱང་སངས་རྒྱས་ཁོ་ར་དངོས་སུ་ཞབས་ཀྱིས་བཅགས་ཏེ་གི་བྱིན་གྱིས་བརླབས་བརླབས་པའི་ས་གཞི་གནམ་མེད་ས་མེད་རྩ་ཆེ་དྲགས་ཨིན། ད་ང་བཅས་ར་ཤེས་མི་གིས་ད་ག་ཅི་ལོ་རང་གི་གོ་བ་ལེན་སྨོན་ལམ་བཏབ། མ་ཤེས་མི་གིས་གཅིག་ཁར་སྦེ་འབད་ཞིནམ་ལས་བཟང་སྤྱོད་སྨོན་ལམ་ཅིག་བཏང་ནི་དང་། བདག་ཅག་གི་སྟོན་པ་ནཱ་བྱོནམ་ད་ལུ་བཞུགས་ས་གི་གཟིམ་ཅུང་ཨིན་ཟེར་མས་ལགས། གཟིམ་ཅུང་། ཏེ་ད་སྟོན་པ་གིས་ཨ་ནཱ་ལུ་བཞུགས་ཞིནམ་ལས་ཆོས་འདི་ཚུ་ག་ཅི་ར་གསུངས་ཏེ་འབད་དེ་འབད་རུང་ནཱ་བྱོནམ་ད་ལུ་ཨ་ནཱ་བཞུགས་ཏེ་གི་སྦེ་ཆོས་གསུངས་པས་ཟེར། ད་ང་བཅས་ར་བཟུམ་ཅིག་འབད་བ་ཅིན་ང་བཅས་ར་གི་སྟོན་པ་འདི་ས་གོ་གཅིག་ནང་མི་བཞུགས་པར་ག་ཏེ་གུ་ཏེ་མེད་པར་བྱོན་འོང་སྨོ་ཤིག། ཏེ་ད་ང་བཅས་ར་འབྲུག་གི་རྒྱལཔོ་འབད་བ་ཅིན་ས་གོ་རེ་རེ་ནང་ལུ་ད་གཟིམ་ཅུང་རེ་རེ་ཡོདཔ་ཏེ་སྨོ་ཤིག། ཨ་ནི་བཟུམ་སྦེ་ད་སྟོན་པ་ནཱ་བྱོནམ་ད་ལུ་གཟིམ་ཅུང་འདི་ཨ་ནི་ཨིན་ཟེར་མས། གནམ་མེད་ས་མེད་རྩ་ཆེ་དྲགས། སྨོ། ཕར་ཕྱོགས་ཀྱི་འདི་ཨ་ནེ་འདི་ཚུ་ལུ་གདོང་པ་གནང་ས་རེད། ཕར་འོང་ཏོ་གི་འདི་ང་བཅས་ཨ་ནེམ་འདི་ཚུ། དགེ་སློང་མ་འདི་ཚུ་ལུ། ཨ་ནེམ་འདི་ཚུ་ལུ་གདོང་པ་གནང་ས་གི་ད་གཟིམ་ཅུང་བཟུམ་ཅིག་ཨ་ཕི་ནང་ཨིན་པས། འཇིགས་མེད། ས་གོ་ཨ་ནི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན་པས། ད་ང་བཅས་ དེ་འབདཝ་ད་ང་བཅས་འདི་ཨ་ཡ་ལས་སྡོད་དེ་གི་སྦེ་བཏང་དགོ་ནི་བསང་མཆོད་ཅིག་ཨེ། ཆུང་ཆུང་རབ་ཅིག་སྒྲུབ་གཞི་རབ་ཅིག་མཐོང་དོ་ལགས། འདི་འདི་བསང་མཆོད་རེད་དོ་ལགས། ཨ་ལས། དེ་ཕར་མི་ཙམ་ཅིག་ཆུང་ཆུང་ཅིག་འདུག། དེ་ནང་ལ་ཅིག་རྐང་པ་བཞག་ས་ཡོད། རྐང་པ་བཞག་ས་ཡོད། འོ་དེ་འདྲ་འདུག། ཨ་ལས་ཕ་གི། འོ་ལགས། དེ་ཟུར་ལ་ཅིག་སྒྲུབ་གཞི་ལྟ་བུ་ཅིག་འདུག། འོ་དེ། འོ། དེ་ནི་ཐོན་འདུག་ཁོང་ཚོ། ཡ། ད་ང་བཅས་ཨ་ནཱ་ལས་ཕར་བསང་མཆོད་ཅིག། ད་བསང་མཆོད་ཅིག་མཉམ་དུ་སེམས་མི་ཐེངས་སོ། ཨ་ད་ལགས། ད་ཞུ་དགོ་པ་བསྟན་པ་བཞུགས་པའི་གི་སྐབས་སུ་ཨ་ནི་ཕི་ཀོམ་དགེ་སློང་མ་ཨ་ནི་བ་བཞུགས་པ་ག་ཕའི་གི་ལཱ་དང་བཞུགས་ཤག་པ་གི་ལཱ་ཨིན་ཞུ་ནི་ལགས། ཡང་ལས་ལ་ཞུ་ནི་དགེ་སློང་མ་བ་སྡོམ་པ་སྒྲུབ་ས་ག་གནས་ཀྱི་ལཱ་ཨིན་ཞུ་ནི་ལགས། ད་གི་འགོ་པ་དང་པོ་བསྟན་པ་བཞུགས་པའི་སྐབས་སུ་འོ་ད་བརྗེད་ལ་ལགས། ད་ག་མཐོང་ན། ཨ་ཙི་རེ་མེདཔ་བཏང་བཏངམ་མས་པ། ཨ་ཡ་མགུ་ཏོ་གུ་ལུ་ཨ་ཙི་རེ་མེདཔ་བཏང་ནུག་གོ། ཏེ་མ་པ་རྩ་བ་ལས་འདི་སྤོ་མ་ཚུགས་པས་ནི། གཞན་ཁ་གི་འདི་ཚུ་རྡོ་རྗེ་གདན་གྱི་འདི་བར་ན་ལས་བཅག་བཅག་སྟེ་ཡོད། དེ་ལས་ཕར་ཝཱ་ར་ཎ་སི་གི་བཅག་སྟེ་ཡོད། ད་མ་བཅག་མི་འདི་ར་ནཱ་ཨིན་པས། དེ་ལས་ལའུ་རའི་ནང་ད་ཡོད་ཨིན་ཟེར་ན། རིང་ཤོས་འདི། ད་མཆོད་རྟེན་རྣམ་དག་དྲུང་ལུ་ཡང་ད་རུང་ཨ་ཤོ་ཀའི་པི་ལ་རིང་ཤོས་འདི་ཡར་ཡོད་ཟེར་ཕར་ཡོད་ཟེར། ཨ་ནི་འདི་སྦོམ་ཤོས་མས། ཕར་ཚུར་སྦོམ། ད་ང་བཅས་ར་མི་གིས་འབད་བ་ཅིན་འདི་མཐོང་ཚུགས་ནི་ཡང་ནི་ར་མེན་མས་པ། ཏེ་འདི་སྒང་འདི་མེ་ཤིང་འདི་ཚུ་མེད་སྨོ་ཤིག། ད་རུང་ཆོས་རྒྱལ་མྱ་ངན་མེད་ཀྱིས་གནོད་སྦྱིན་འདི་ཚུ་ད་ལཱ་འབད་བཅུག་སྟེ་གི་སྦེ་བྲན་དུ་བཀོལ་ཏེ་གི་སྦེ་མཐོང་ལུགས་ཨིན་པས། གནོད་སྦྱིན་ཟེར་ཏེ་ད་ང་བཅས་ར་མི་མ་ཡིན་སྨོ་ཤིག། ཨ་ནི་ཚུ་གིས་སྦེ།